ສົມນ້ຳໜ້າພີ່ນ້ອງ. ມັນຢາກພົວພັນຫຼາຍກັບຜະເດັດການ, ມັນຢາກໃຫ້ຜະເດັດການຢູ່. ໃຫ້ມັນຈິບຫາຍໄປເບິດຫັ້ນແຫຼະ. ໄມ່ສົນ. ເຈົ້າໄປຊ່ອຍຜະເດັດການກໍເຈັບໃຈພວກພັກມັກປະຊາທິປະໄຕຕົວະ ແມ່ນບໍ່? ພວກມັກປະຊາທິປະໄຕດ່າຫົວມັນ ສົມນ້ຳໜ້າ. ຂ້າພະເຈົ້າບໍ່ໄດ້ອອນຊອນເດີ, ບໍ່ໄດ້ອອນຊອນພວກສະແຫວງຫາຜົນປະໂຫຍດບໍ່ມີຄຸນນະທຳນີ້ນະ, ບໍ່ສົນໃຈມັນ. ໃຫ້ມັນຈິບຫາຍໄປນຳກັນຫັ້ນແຫຼະ, ຢ່າໄປສົນໃຈມັນ. ໄປ, ເຈົ້າຢາກໄປເຈົ້າກໍເອົາໄປ, ຂົນໄປ, ຂົນໄປ. ເອົາໄປໂລດ, ດຽວເຈົ້າກໍບໍ່ມີ, ເຈົ້າຊິເກັ່ງປານໃດ? ດຽວກໍຮ້ອງໂອຍ. ຢາກເອົາໄປກໍເອົາໄປ, ໂອ້ຍ ຈັກໜ້ອຍກໍຊິໄດ້ໂອ້ຍແຫຼະ. ຟັງເອົາເດີພີ່ນ້ອງເດີ, ຜູ້ໃດມີຫູມີຕາມີຫົວໃຈກໍຟັງເອົາ. ນ້ຳມັນນີ້ນະ ມັນເລີ່ມຕົ້ນໃດ໋, ເລີ່ມຕົ້ນຂາດໃດ໋. ແລະຍັງອີກ 2 ອາທິດ, ແລະ 2 ອາທິດນີ້ ເພື່ອນ້ຳມັນຊິຄືນກັບຄືນມານີ້ ເຈົ້າບໍ່ມີໃຊ້ແລ້ວ. ນີ້ແຫຼະ ໃຫ້ຄິດເອົາ, ແນວໃດກໍຕາມພີ່ນ້ອງ, ເຈົ້າສົ່ງໄປໂລດ, ດຽວເຈົ້າກໍຊິຮູ້ຈັກ, ເຈົ້າຊິຂາດໃນປະເທດໄທເອງ. ລຸງບອກວ່າຍັງອີກ 2 ອາທິດ, 2 ອາທິດນີ້ສ່ຳ 2 ປີພຸ້ນ ຄວາມຍາວຂອງມັນ, ອິມແພັກມັນສ່ຳ 2 ປີ. ດັ່ງນັ້ນ ອີຣານນີ້ລາບຄາບພີ່ນ້ອງ, ໃຜຈະວ່າກໍວ່າ ອາເມລິກາຄັ້ງນີ້ບໍ່ຈົ່ງ, ຕ້ອງເຮັດໃຫ້ລຽບ, ບໍ່ມີອີກວ່າເຮັດເຄິ່ງ ເຮັດຢຸດ, ບໍ່ມີ. ອິດສະຣາແອນກໍບໍ່ຢຸດ, ຕ້ອງກວາດລຽບ. ອິດສະຣາແອນນີ້ພ້ອມສົ່ງທະຫານເຂົ້າໄປຊ່ອຍຊາວເຄີດແລ້ວ, ຊາວເຄີດເຂົ້າໄປຢູ່ກາງເຕຮະຣານແລ້ວ, ຈັບເອົາເບິດພີ່ນ້ອງ. ກອມມານໂດເຂົາເຂົ້າໄປຈັບເອົາເບິດ ແນ່ນອນໂລດ. ຄັ້ງນີ້ນະ ທະຫານອີຣານນີ້ເງິນເດືອນກໍບໍ່ມີ, ນ້ຳມັນກໍບໍ່ມີ, ລູກປືນກໍຊິບໍ່ມີໝົດ, ອາຫານການກິນກໍຊິບໍ່ມີ, ນາຍກໍຕາຍໄປ, ແຕ່ງຕັ້ງມາກໍເຮັດວຽກບໍ່ໄດ້ພີ່ນ້ອງ. ນີ້ ແນວໃດກໍແນວແຫຼະ, ອັນໃດກໍເປັນອັນໃດຫັ້ນແຫຼະ. ຮູ້ຢູ່ດອກ, ຮູ້ຢູ່ດອກວ່າຜະເດັດການເປັນແນວໃດຫັ້ນ, ຮູ້. ເພາະວ່າມັນມີເບິດ, ສາຍຕາໃນໂລກນີ້ເຫັນເບິດ, ໃຜເຮັດຫຍັງກໍໄດ້ ຮູ້ເບິດ, ໃຜເຫັນແກ່ຫຍັງກໍເຫັນເບິດ. ດັ່ງນັ້ນພີ່ນ້ອງ, ໃນຄາວນີ້ນະ, ໃນຄາວນີ້ນະ, ຄົນຈະຮູ້ຈັກທາດແທ້, ຄົນຈະຮູ້ຈັກຄວາມຈິງ, ບໍ່ຈຳເປັນເວົ້າກໍຮູ້ຈັກແລ້ວ. ຜະລິດເອົາເອງກໍບໍ່ໄດ້ໝົດໃດ໋, ບໍ່ພໍເດີ ທະນາພອນ, ນ້ຳມັນ ປຕທ ບໍ່ພໍ. ເຈົ້ານຳເຂົ້າ 20 ເປີເຊັນພຸ້ນ, ນ້ຳມັນໄທບໍ່ພໍ, ບໍ່ພໍໃຊ້ພີ່ນ້ອງ, ແລະກໍຈະແພງຂຶ້ນ. ໃນຕອນນີ້ຫັ້ນນະ, ລິດໜຶ່ງ 30 ບາດຫັ້ນນະ, ຕໍ່ໄປຊິກາຍໄປຮອດລິດໜຶ່ງ 35 ບາດພຸ້ນ. ເຈົ້າເອົາແທ້ແມ? ຂະໜາດປະເທດການາດາ ນ້ຳມັນຜະລິດເອງນະ, ບໍ່ອຶດນ້ຳມັນນະ, ກໍຍັງລິດ ຫຼອດໜຶ່ງ ດອນ 50 ໃດ໋. ດອນ 50 ໃດ໋, ດອນ 50 ຫຼຽນການາດາໃດ໋. ສົ່ງທະຫານໄປ 70 ພັນນາຍ, ໂຖໆ ພໍດີລະໄປຕາຍນຳ B-52 ຫັ້ນນະ, ໄປໂລດ. ຄັນມີ ລາວແດງຂ່າວບໍ່? ຄັນຣັດເຊຍມີທະຫານຮອດ 70 ພັນນາຍ ສົ່ງໄປອັນນັ້ນນະ, ເປັນຫຍັງບໍ່ໄປຕີເອົາຢູເຄຣນໃຫ້ມັນແລ້ວຊະ? ສົ່ງໄປໂລດ, ສົ່ງໄປອີຣານນີ້ຕາຍ, ຕາຍແບບຂຽດ. ມີທະຫານຣັດເຊຍຢູ່ໃສນະ? ອາເມລິກາຈະປູພົມເລີຍເດ້. B-52 ພ້ອມແລ້ວເດ້ ໄປໂລດ. ແນ່ນອນ ກໍຄືລຸງເວົ້າຫັ້ນແຫຼະ ປະເທດໄທຍັງບໍ່ພໍໃຊ້ ເຈົ້າບໍ່ສົ່ງນ້ຳມັນໄປລາວ ເຈົ້າຢ້ານລາວແດງມັນຕາຍ. ຖ້າຢາກສົ່ງໄປ ເຈົ້າກໍສົ່ງໄປ ມັນກໍຮູ້ໄດ້ ມັນກໍບົ່ງບອກໄດ້ຢູ່ຫັ້ນແຫຼະ. ເຈົ້າຮັກຄົນໄທໄໝເນຍ? ເຈົ້າຮັກລາວແດງຫຼາຍກວ່າໃຊ່ໄໝເນຍ? ລາວແດງມັນມີພີ່ໃຫຍ່ຢູ່ ມັນມີຈີນ ມັນມີຫວຽດນາມ. ນີ້ ເອົາລົງໄປ ເຈົ້າເອົາລົງໄປ ເອົາລົງໄປ ເຈົ້າເອົາລົງໄປແຫຼະ. ໃຜໃດເປັນຜູ້ໃດ ຜູ້ໃດເຮັດຫຍັງກໍຊິອອກໃນຕອນນີ້ແຫຼະ ມັນຊິເປີດແປນໃນຕອນນີ້ແຫຼະ. ຜູ້ໃດໄປທາງໃດ ມັກຜະເດັດການ ມັກປະຊາທິປະໄຕ ກໍໄປຕອນນີ້ແຫຼະ ຮູ້ຕອນນີ້ແຫຼະ. ດັ່ງນັ້ນ ຂ້າພະເຈົ້າບອກແລ້ວ ບອກພວກທ່ານແລ້ວ ຂ້າພະເຈົ້າອ່ານເບິດແລ້ວ ລຽດຄິດລົບຄູນຫານເບິດແລ້ວ. ໜຶ່ງອາທິດຕໍ່ໄປນີ້ ແປວ່າຫາຍໃຈບໍ່ອອກ ຄັນເຂົ້າໂຄມາ ເຂົ້າໂຄມາໃດ໋. ແລ້ວທະຫານທີ່ລົງພື້ນດິນນີ້ເປັນໜ່ວຍລົບພິເສດ ພວກນີ້ນະ ແປວ່າບໍ່ເອົາໄວ້ໃດ໋ ພວກນີ້ນະ ເຂົາຈະບໍ່ລ້ຽງໃດ໋. ພວກນີ້ເຂົາຈະບໍ່ລ້ຽງ ເພາະເຂົາແຄ້ນມາດົນແລ້ວ. ກໍແປວ່າລິດລະດອນ ຢູ່ອາເມລິກາລິດລະດອນ ຄັນກະລ່ອງໜຶ່ງ ກະລ່ອງໜຶ່ງອັນ 5 ດອນ 99 ແປວ່າລິດລະດອນ ກໍຍັງຖືກກວ່າໝູ່ຢູ່ອາເມລິກາ. ດັ່ງນັ້ນພີ່ນ້ອງ ມັນບໍ່ແມ່ນເອັນດູດອກ ມັນແມ່ນປະໂຫຍດ. ເຂົາແລກກັບປະໂຫຍດ ເພາະເຂົາໄດ້ປະໂຫຍດມະຫາສານ ເຂົາໄດ້ຊັບສິນມະຫາສານນະ. ເຂົາລ່ຳລວຍນະ. ຈະໄປປ້ອນໄປຫຍັງກະຢ່າແຫຼະ. ທຳມະດາປ້ຳນ້ຳມັນນີ້ນະ ໃນປະເທດຕ່າງໆນີ້ ເຈົ້າບໍ່ມີດອກ ປ້ຳຂອງປະເທດນີ້ຈະໄປຕັ້ງຢູ່ປ້ຳຢູ່ປະເທດນັ້ນນະ ບໍ່ມີດອກ. ແມ່ນ ປຕທ ກໍແມ່ນຄົນລາວນັ້ນແຫຼະເປັນເຈົ້າຂອງ ປຕທ ຄົນລາວລົງທຶນ ແລ້ວຊື້ນ້ຳມັນ ປຕທ ໄປຂາຍ ເປັນເອເຢັນວ່າຊັ້ນໄປ ເຮົາກໍຮູ້ຢູ່ດອກ. ແຕ່ວ່າຄັນມັນບໍ່ມີນະ ເຈົ້າກໍຕ້ອງໄດ້ຄິດແຫຼະ. ແຕ່ບໍ່ເປັນຫຍັງ ບໍ່ເປັນຫຍັງ ເຈົ້າຢາກເຮັດແບບນັ້ນ. ເຈົ້າວ່າບໍ່ກ່ຽວລາວແດງບໍ? ເຈົ້າເຂົ້າໄປໃຫ້ມັນກິນ ເຈົ້າວ່າບໍ່ກ່ຽວຫວາ? ເຈົ້າຢ່າເອົາໂຕລອດ ຢ່າຊິເອົາໂຕລອດ. ເຈົ້າຊິເວົ້າຈັ່ງໃດ ເທວະດາກໍບໍ່ເຊື່ອດອກ. ເຈົ້ານັ່ງກັບໂຈນ ກິນກາແຟກັບໂຈນ ເຂົາກໍວ່າເຈົ້າເປັນໂຈນນັ້ນແຫຼະ. ເຈົ້າຊິເວົ້າແນວໃດກໍເວົ້າ ຂ້ອຍບໍ່ເຊື່ອເຈົ້າ. ຂ້ອຍບໍ່ເຊື່ອວ່າເຈົ້າມີປະຊາທິປະໄຕໃນຫົວເຈົ້ານັ້ນ. ເຈົ້າບໍ່ມີປະຊາທິປະໄຕໃນຫົວແມ້ແຕ່ໜ້ອຍດຽວ. ມະນຸດສະທຳເຈົ້າກໍອາດໄມ່ມີນະ. ໃຫ້ຮູ້ເອົາໄວ້. ເຈົ້າຊິບອກວ່າ ໂອ້ຍ ຂ້ອຍນັ່ງນຳໂຈນເສີຍໆ. 700,000 ນາຍ ບໍ່ແມ່ນ 70,000 ນາຍ. ໂອ້ຍ ສົ່ງໄປໂລດ 700,000 ນາຍ ສົ່ງໄປໂລດເດີ. ສົ່ງໄປໂລດ ຣັດເຊຍນັ້ນ ໃຫ້ສົ່ງໄປໂລດ. ຂ້ອຍແຮ່ງຢາກເຫັນໂຕນີ້ນະ ຢາກເຫັນວ່າຣັດເຊຍຊິຕາຍຄືຂຽດນັ້ນ. ສົ່ງໄປໂລດ. ຄັນນັ້ນນະ ຜູ້ໃດກໍອ່ານເປັນບໍ່? ຖ້າວ່າຣັດເຊຍສົ່ງທະຫານໄປ 700,000 ນາຍໄປຊ່ອຍອີຣານ ໄປຍິງຍົນອາເມລິກາ, ອາເມລິກາກໍສົ່ງທະຫານໄປລ້ານນາຍເຂົ້າອັນຢູເຄຣນ. ເອົາແດ່ແມ່ເຈົ້າ. ທັງຢູໂຣບ ທັງອາເມລິກາ ລວມກັນລ້ານນາຍ ເອົາແມ່ເຈົ້າ. ຂະໜາດບໍ່ມີທະຫານອາເມລິການະ ເຈົ້າຍັງສູ້ບໍ່ໄດ້ແລ້ວນະ. ແຕ່ພວກເຈົ້າຝັນເອົາຫວາ? ພວກເຈົ້າຝັນກາງເວັນຫວາ? ສັນຍາຫຍັງກະຢ່າຕາຕາລາ, ເຈົ້າສັນຍາກັບໂຈນ ເຈົ້າກໍເປັນໂຈນ, ສະແຕກນຳໂຈນກໍເປັນໂຈນ ບໍ່ແຕ່ເວົ້າຫຍັງຫຼາຍເລື່ອງ. ສະແຕກນຳຜະເດັດການ ເຈົ້າກໍເປັນໝູ່ຜະເດັດການ ເຈົ້າຊິປະຕິເສດ ເຈົ້າເປັນເທວະດາຫວາ? ຄັນຄົນອື່ນທຳໄມ່ໄດ້ແມ່ນບໍ່? ປະນາມເລີຍ ຄັນຄົນອື່ນທຳ ຕົວເອງທຳໄມ່ເປັນໄລແມ່ນບໍ່? ເອົາລະ ໄມ່ຕ້ອງພູດ ໄມ່ຕ້ອງພູດກັນນະ. ຢາກທຳອະໄລກໍທຳໄປສິ. ລ່ວງໜ້າກໍໄມ່ໄດ້ ຖ້າຍາມມັນບໍ່ມີແລ້ວ ລ່ວງໜ້າກໍບໍ່ໄດ້. ເຈົ້າຊິວ່າແນວໃດ? ມັນເປັນຄຳແກ້ໜ້າຊື່ໆ. ດັ່ງນັ້ນຄິດເອົາບາດນີ້ພີ່ນ້ອງ ພວກທ່ານຄິດເອົາວ່າຜູ້ໃດເປັນຈັ່ງໃດ ມັນບົ່ງບອກໃນການກະທຳ ການປະພຶດ. ເວລາສົງຄາມມັນເກີດແລ້ວ ວິກິດມັນເກີດແລ້ວ ເຈົ້າກໍຕ້ອງຢຸດ ຕ້ອງສະຕັອບ. ສັນຍາຫຍັງກະຢ່າ ສັນຍານັ້ນຈົບໄປກ່ອນ ເພາະວ່າຂ້ອຍກໍຂາດເຂີນຄືກັນ. ເຈົ້າບໍ່ມີເຂົ້າກິນຢູ່ແລ້ວ ເຈົ້າຍັງສົ່ງໃຫ້ໝູ່ຫວາ? ອາວຸດເຈົ້າບໍ່ມີຢູ່ແລ້ວ ເຈົ້າຍັງສົ່ງປືນໃຫ້ໝູ່ຢູ່ຫວາ? ເຈົ້າຊິບໍ່ໝັ້ນຄົງຢູ່ແລ້ວນະ. ນະ ບໍ່ຢາກຍອມກໍບໍ່ເປັນຫຍັງ ເຈົ້າກໍຍັງຖຽງໄດ້ ຂ້ອຍກໍຖຽງເປັນຄືກັນ ປາກຂ້ອຍກໍມີ. ເອົ້າ ເຈົ້າຊິວ່າສັນຍາຫຍັງ? ເຈົ້າສັນຍາກັບໂຈນ. ເຈົ້າຊິວ່າເຈົ້າເປັນຄົນດີເບິດບໍ? ບໍ່ໄດ້ ເຈົ້າເຮັດກັບໂຈນກໍເປັນໂຈນ. ໃຜຄົບຄ້າກັບໂຈນກໍເປັນໂຈນ, ຄິດຄືໂຈນ, ຫາກິນນຳໂຈນກໍເປັນໂຈນ, ເປັນພວກໂຈນ. ແຄ່ນັ້ນແຫຼະ ທີ່ບອກເອົາໄວ້ເນາະ. ໄມ່ໃຊ່ວ່າໂຕທຳແລ້ວ ໂອ້ຍ ເຮົາທຳກັບໂຈນໄມ່ເປັນໄລ, ບັດທີ່ຜູ້ອື່ນທຳແລ້ວ ປາດໂຕ ກ່າວຫາໃສ່ຮ້າຍ. ແມ່ນບໍ່ລະ? ໃສ່ຮ້າຍ ຄັນຜູ້ອື່ນເຮັດນະ, ຄັນໂຕເອງເຮັດຖືກເບິດ. ເອົາໄປມາ ມັນຢາເສບຕິດກໍຊິໃຫ້ເປັນອັນຖືກຕ້ອງຕາມກົດໝາຍພຸ້ນແຫຼະ. ໂອ້ ຖືກເບິດແລ້ວ. ເພາະມັນເປັນເງິນເດ້ ເງິນເດ້ ເງິນ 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 ເງິນເດ້. ທຳແຕ່ເງິນ ແຕ່ໄມ່ສົນເລື່ອງຄຸນນະທຳ ສັດຈະທຳ ສິນລະທຳ ໄມ່ສົນ. ປະຊາທິປະໄຕກູໄມ່ຮູ້. ແນ່ນອນ ເຮົາຮູ້ແລ້ວ. ຖ້າເຈົ້າເຫັນແຕ່ແກ່ເງິນ ເຫັນແຕ່ແກ່ຜົນປະໂຫຍດ ເຈົ້າລະວ່າຕັ້ງແຕ່ວ່າເຈົ້າຖືກເບິດມື້. ຄັນຊັ້ນເລື່ອງປະຊາທິປະໄຕ ເລື່ອງເສລີພາບ ເລື່ອງສິດທິມະນຸດ ເລື່ອງຄວາມຍຸຕິທຳ ເລື່ອງຄວາມຖືກຕ້ອງ ມັນຢູ່ໃສລະ? ຄຸນສັນຍາກັບໂຈນ ແລ້ວຄຸນຈະບອກວ່າຄຸນເປັນພະໃຊ່ໄໝ? ຖ້າພະໄປສັນຍາກັບໂຈນ ເທົ່າກັບພະກໍກິນເຫຼົ້າໄດ້ ເສບເມຖຸນໄດ້ ເສບອະບາຍະມຸກໄດ້ ກໍເພາະວ່າສັນຍາຕິ ໄດ້ໄໝ? ໄດ້ບໍ່? ອັນນີ້ແຫຼະພີ່ນ້ອງ ໂລກມັນຈະເປີດໂປງຄົນຊົ່ວແລ້ວດຽວນີ້ນະ. ແລະໄປຖິ້ມໂທດໃສ່ໂດນັລ ທຣຳວ່າລາວບ້າ. ໂດນັລ ທຣຳບ້າ. ໂອ້ຍ ຂ້າພະເຈົ້າຢາກໃຫ້ມັນມີບ້າແບບນີ້ຫຼາຍໆໂຕ ໃນໂລກນີ້ ຢາກໃຫ້ມີບ້າຄືທ້າວທຣຳນີ້ນະ. ຢາກໃຫ້ພໍ່ໃຫຍ່ທຣຳ ມີພໍ່ໃຫຍ່ທຣຳອີກຈັກ 100 ໂຕໃນໂລກນີ້ນະ ຈັກ 100 ຄົນໃນໂລກນີ້ເດີ ມັນຊິເປັນແນວໃດ? ເຫັນບໍ່ລະ? ຂະໜາດພວກອາຣັບນະ ປະເທດ UAE ຕ່າງໆ ປະເທດຊາອຸດີອາຣາຕ່າງໆ ດຽວນີ້ພວກບໍ່ເຄີຍເຂົ້າຂ້າງອາເມລິການະ ຂໍຮ່ວມມືກັບອາເມລິກາຕອນນີ້ ຄັນຊັ້ນກໍຕາຍ ອາເມລິກາປ່ອຍເຈົ້າຕາຍເດ້. ໃຊ່ ຄັນຊັ້ນກະໂຈນກັບຕຳຫຼວດກໍຜູກສ່ຽວກັນແມ່ນ. ກໍສັນຍາຄືກັນເດ້ ສັນຍາໄດ້ເດ້. ສັນຍາຕຳຫຼວດ ຕຳຫຼວດກັບຢາເສບຕິດ ນັກປາບປາມຢາ